ହଁ। ଅଳ୍ପ ଦିନରେ ତାର ହୋଇ ମରଣ। ମା ବୁଆର ଗୁଟେ ଖୁଣ୍ଟି। ହଁ। ଟଙ୍କା 5 ଲାଖ ଖର୍ଚ୍ଚା କର, ହେଲା? ଇହାଚିନ୍ ଦେଖି ଯିମୁ ତୁମର ଲାଗି। ବାବୁରେ, ଗୁଟେ କଥା। ହଁ, ମା ବୁଆର ଗୁଟେ ଖୁଣ୍ଟି, ଠିକ କଥା ଯେ। ହଁ, ପର ଧନ ପର, ଇଟା ବିଧାତା ସୃଷ୍ଟି କଲା ବେଲୁ ନିର୍ମାଣ କରି ଦେଇଛେ ଯେ ପରର ପିଲାକେ ପରର ଝି। ଆର୍ ତମେ କାଏଁ ହେନ୍ତା ହଉଛ ଗୋ? ଏ ମାମୁଁ, ହେତିରେ କଥାରେ ପଦେ ଅଛେ। କାଁ ବୋଲି ଜାଣିଛ? ଆରେ ମକର ସୂତେ କି ବସନ ହୋଇବ, ମାଂସ ହବ କି ଚନ୍ଦନ। ଶୁଆ ସିନା ଭଜେ ସିନା ରାମ କୃଷ୍ଣ ହରି। ତୁ କୁଆ କି ଭଜିବୁ ରାମ? ରାମ। ହେଲା। ମଲୁ। ହରି ହେ ଗୁହାରି କରିବି କାହାକୁ? ଆର୍ ଛୁଆର ନିମନ୍ତେ ଆହାର ଆଣିଲି, ଆହାର ଗିଳିଲା ଛୁଆକୁ। ଛୁଆକୁ। ଆମେ ମଝା ନଦୀରେ ଭାସି ଯାଉଛୁଁ ଯେ ତମେ ଛିନି ଧରବ କା ତମର କାନି ପନ୍ତେ ବଲାଲ କେ ଠେଲି ଦଉଛ ନା ଟିକେ। ଇଥିଲାଗି କହେସନ୍ ଏନ୍ତା ଲୋକମାନଙ୍କୁ କାଁ ବଲସନ୍ ଜାଣିଛୁ ନା? ଆରେ ଭିକାରୀକେ ଯଦି ରାଜା କରିଦେବୁ, ସିଟେ କାଁ ସେ ଜାନବା ବସି। ଭିକାରୀକେ ଯଦି ରାଜା କରିଦେବୁ, ସିଟେ କାଁ ସେ ଜାନବା ବସି। ଆର୍ ତୁମର ଭଲିଆ ବନର ମାକଡ଼ ମାନେ ଯଦି ପୁରାଣ ଗାଇବେ, ଇ ଲୁକେ ଦେବେ ତାକେ ହସି। ମାଷ୍ଟର ତ ଆଗ ହସମି ବୋଲ। ହଁ। ଆମେ ବନର ମାକଡ଼? ହଁ। ନା, ନା, କାଁଟା କହିଲି? ନାଇଁ ଗୋ, କଥା ଲାଇନଟା କହିଲି। ନା, ନା, ମୁଇଁ କାଁଟା କହିଲି? ତୁମକେ ତୁମର ପିଲାମାନଙ୍କର ଗୁଣ ଚରିତ୍ର ଟିକେ ନାଇଁ ଛାଡ଼। ଖାଇବା ପିଇବା ଲାଗି ଦେବେ, ଆର୍ ଫିର୍ ମେର୍ହା ଧରବାରଟା ତୁମର ନାଇଁ ଛାଡ଼ି, ହେଲା? ହଁ। ପଟିଆ ମାରା ରଖିଛେ। ଆର୍ ତମେ ଯେ? ଇ ରେଢ଼ାଖୋଲିଆ ଡରନେ ବାଲି ମାଇଝି ନାଇଁ ସେ, ହେଲା? ଏ ବାବା। ମୁଇଁ କାଣା ଲାଗବ କାଁ? ମ୍ୟାଚ୍ ଲଢ଼ମା କାଁ କହ? ମ୍ୟାଚ୍? ହଏ। ଏ ମ୍ୟାଚ୍ ବାଲା କାଣା ଯେ ମୁଇଁ ନାଇଁ ଜାନବାର୍ ତା। ହଁ, ଶୁନ ନାଇଁ ପାରବାର୍ ଦେଲେ ଆମେ। ହଁ, ମ୍ୟାଚ୍ ଲଢ଼ବ ମୋର୍ ଠାନେ। ହଁ। ଆର୍ କାଁ? କାଁ କାଁ ପୁରାଣ ପଢ଼ିଛ ତମେ? ରାମାୟଣ, ମହାଭାରତ, ବାଳସ୍କନ୍ଦ, ହରିବଂଶ, ମାମୁଙ୍କ ବ୍ରହ୍ମ ବୈବର୍ତ୍ତ ପୁରାଣ, ନୃସିଂହ ପୁରାଣ, ହଏ। ଗୋପାଳ, ଗୋପାଳ ଗାଲ ଟିକେ ଟିକେ ଅଛି। ପୁରା ପିଇ ଦେଇଛ ବଲ। ପୁରା ପାନି କରିଦେଇଛ। ହଏ। ବଲେ ପାନିରେ ଓହ୍ଲେଇ ଦେଇଛ ଏଟା ବଲ। ଏ ମାମୁଁ, ଆମେ ପରେ ବନର ମାକଡ଼, ଆମେ ପୁରାଣ ଗାଇଲେ ଲୋକ ହସବେ। ମାମୁଁ ଗୋ, ଆରେ क्या कहूँ कन्हई रे राजन की बात, माने ना गुमाने तेरे कहाँ परे हाथ, कंचन कंचन कहाँ परे ज्योति, ଆରେ ଗାଣ୍ଡୁଆ ଡିଙ୍କ କहाँ ଗଜମତି। ବାବରେ ଶୁଣୁଛ, ଇଟାକୁ ଓଡ଼ିଆର କାମ ନାଇଁ ଦିଏନ, ସଂସ୍କୃତ ଭାଷାକେ ଟିକେ ଯିମା। ବାବରେ କିଶୋର, ବାବରେ କେନ୍ତା ହେବା? ଆରେ ଅଳ୍ପ ଜ୍ଞାନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକଃ, ଆର୍ କ୍ୱଚି ବୃକ୍ଷ ମୂଳେ ଭେକେ ଦଣ୍ଡ ଛତ୍ର ଧରାୟତେ ବାଲା। ବାବରେ, ଅଳ୍ପ ଜ୍ଞାନ, ଇନୁ ଟିକେ ମାଗି ଆନିଥିବେ, ହେନୁ ଟିକେ ଜାନିଥିବେ, ତାନୁ ପରେ ଦୁଇ ପଦ ଶୁନିଥିବେ, ଇମାନଙ୍କୁ କୁହାଯାଏ ଅଳ୍ପ ଜ୍ଞାନ କୁବୁଦ୍ଧି। ଆର୍ ଏନ୍ତା କୁବୁଦ୍ଧି ମାନଙ୍କର ଆଚରଣ ହେଲା ସଜ୍ଜନସ୍ୟାପି ନିନ୍ଦକ, ମହତ ଜନମାନଙ୍କୁ ଏନ୍ତା ଲୋକମାନେ ନିନ୍ଦା କରସନ୍। ତମେ ଇଆଡ଼େ ସିଆଡ଼େ ନାଇଁ କର, ସିଧା ସିଧା ଯ ଆର୍ ମରା ଧାମାଇକେ ଆନିଦେବ। କାଁ ଡରଉଛ କାଁ? ଡରନେ ବାଲି ମାଇଝି ନାଇଁ ସେଇଟା। ହେଲା? ମାମୁଁ କହ, ବସ୍ତ୍ରହୀନମ ଅଳଙ୍କାରହୀନମ ଘୃତହୀନମ ତୁ ଭୋଜନ, ବିଦ୍ୟାହୀନମ ତୁ ଜୀବନ ଶୂନ୍ୟମ। ବସ୍ତ୍ର ନଥିଲେ ଗହନ ଶୋଭା ନ ଦିଶଇ, ଘୃତ ନଥିଲେ ପୂଜା ପ୍ରସ୍ତୁତ ନ ହୋଇ, କୁଞ୍ଚହୀନ ଥିଲେ ନାରୀ ନ ଦିଶଇ ଶୋଭା, ବିଦ୍ୟାହୀନ ହେବାରୁ ସେ ଜୀବନ ତେଜିବା। ପ୍ରଶ୍ନଟେ ପଚରାମି ମୁଇଁ ଇହାଛେ। ଇବା ସପା ସୁପି କଲ କଲ, ଫେର ପ୍ରଶ୍ନ ମତେ ପଚରାବ। ବାବରେ, ପ୍ରଶ୍ନ ପଚରାବେ ପରେ। ବାବରେ, ରେ ରେ ଲଣ୍ଡ ଭଣ୍ଡ ମୁଣ୍ଡ ପାଷାଣ୍ଡ, ସମ୍ଭାଳ ପ୍ରହାର କରୁଛି କାଣ୍ଡ। ଆର୍ ଗାଈ ହୋଇ ଯଦି ତାଳି କଚାଡ଼ିବ, ଇ ଭଲେ କି ଛାଡ଼ିବ ଷଣ୍ଢ। ଷଣ୍ଢ। ଏ ମା, ତୁମେ ବଲାଙ୍ଗିରିଆ, ସୋନପୁରିଆ ଷଣ୍ଢ ମାନେ ପୁରୀ ଏଟା ସବ୍ ଷଣ୍ଢ ମାନେ, ବଲାଙ୍ଗିରିଆ ଷଣ୍ଢ ମାନେ ଏଟା ଅଛନ୍। ଆର୍ ତମେ ଇନେ ମଲର ମଲର ନାଇଁ ହ, ସିଧା ଯ ଆର୍ ଆନିଦେବ। ହେଲେ ଗୁଟେ କଥା କହେମି। କାଣା ଗୋ, ତମର ଆଡ଼ର କଥା ତ? ଗାଈ ମାଳ ମାଳ ହେଲେ ତୁମର ଷଣ୍ଢ ତୁ ବଡ଼। ଇ ପଟେ ଷଣ୍ଢକେ ଦେଖ। ଇ ପଟେ ଷଣ୍ଢକେ ଦେଖ। ହଁ। ଖେଡ଼ ଖେଡ଼ୁକେ। ଖେଡ଼ ଖେଡ଼ୁକେ। ହଁ, ଏଇ ଖେଡ଼ ଖେଡ଼ୁ। ଇଟା କୁଢ଼ାଖିଆ ଷଣ୍ଢ ଗୋ, ଆମର ଚଲି ନାଇଁ ପାରେ। ହେନ୍ତା କେଁ? ହଏ, ହଏ। ହଁ, ହଁ, ହଁ। ଆଜି କଥାରେ ପଚରାମା ଗୋ ମାମୁଁ। ମାମୁଁ ଗୋ। ହଁ। ଏ ପିଲା। ହେନ୍ତା ତୁମର ସାନ୍ଟାକେ ଧର ଗୋ ମାମୁଁ। ମାମୁଁ ଗୋ। ହେ ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ତୁମ ଶ୍ରୀ ଚରଣେ ମତେ ଦିଅ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ। ଦୀନ ଜନ ବନ୍ଧୁ, କୃପା ଜଳ ସିନ୍ଧୁ, ତୁମ ଚରଣେ ମତେ ଦିଅ କୃପା ବିନ୍ଦୁ ଜଗବନ୍ଧୁ, ହେ ବନ୍ଧୁ ରେ ଜଗବନ୍ଧୁ, ହେ ବନ୍ଧୁ। ବାପୁ ଗୋ। ହଁ। ଆଗ ପଞ୍ଚବଟୀ ବନେ ତୁମେ ରହିଥିଲ। ଆରେ ମାୟା ମୃଗ ମାରିବାକୁ ବାହାରିଲ। ପଞ୍ଚବଟୀ ବନେ ତୁମେ ରହିଥିଲ, ମାୟା ମୃଗ ମାରିବାକୁ ବାହାରିଲ। ମୃଗୟାର ପଥେ ବଢ଼ାଇଲ ଆପେ, ମୃଗୟାର ପଥେ ବଢ଼ାଇଲ ଆପେ, କଦନ ଜଖିଲ ଶର ଆଣି ନିଜ କାନ୍ଧୁ। ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ। ହଁ, ହଁ। ଆଗ ତୁମ ଶରେ ବଧ ହେଲା ମୃଗୁଣୀ। ତା ନିପୁର ପଡ଼ିଲା କେଉଁ ସ୍ଥାନେ ପୁଣି? ଶରୀର ପଡ଼ିଲା କହ କେଉଁ ଭୂମି? ଅନାମେ ନାମିତ ହେଲା ରଘୁମଣି। ପୁରାଣ ପ୍ରମାଣ କହ ବାପା ଧନ, ପୁରାଣ ପ୍ରମାଣ କହ ବାପା ଧନ। ଅର୍ଦ୍ଧ ନିଶା ରାତ୍ରେ ଆସି ମତେ କିମ୍ପା ଛନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ। ହଁ, ହଁ। ଆଗ ଲକ୍ଷ୍ମଣ ଯେ କାଟିଥିଲେ ତିନି ଗାର, ଆର ସେ ଗାର କିଏ ହୋଇଲେ ରଙ୍ଗାଧର? ଆର ଲକ୍ଷ୍ମଣ ଯେ କାଟିଥିଲେ ତିନି ଗାର, ସେ ଗାର କିଏ ହୋଇଲେ ରଙ୍ଗାଧର? ଏ କଥା ବୁଝାଇ କହ ଗୋ ମାଧଇ, ଏ କଥା ବୁଝାଇ କହ ଗୋ ମାଧଇ, ଅଧମ ବିପିନ ବଲେ କହ ଭକ୍ତ ବନ୍ଧୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ। ହଁ, ହଁ। ମୋର୍ କେନ୍ ରହେଲା ଜାଣିଛ? କେନ୍ ରହେଲା? ବାବୁ ଗୋ। ହଁ। ଯେତେବେଳେ ସୁନାର ମୃଗୁଣୀକେ ଦେଖିକିରି, ହଁ, ସୀତା ଯେତେବେଳେ ଲୋଭ ହେଇଥିଲେ, ହଁ, ହଁ। ଯେତେବେଳେ ମୃଗୁଣୀକେ ବଧ କଲ ତୁମେ, ହଁ। ମୃଗକେ ଯେତେବେଳେ ବଧ କଲ, ହଁ, ହଁ। ତାର ନିପୁର କେନ୍ ଜାଗାରେ ପଡ଼ିଥିଲା? ହଁ। ତାର ଶରୀର କେନ୍ ଜାଗାରେ ପଡ଼ିଥିଲା? ଆର୍ ସେ ଜାଗାର ନାମ କାଁ ନାମ? ହଁ, ହଁ। ଆର୍ କେନ୍ ନାମରେ ନାମିତ, କେନ୍ ଜାଗାରେ ପରିଣତ? ହଁ, ହଁ, ହଁ। ଇ କଥା ବୁଝେଇକିରି କହେବ ମତେ। ହଁ, ହଁ। ଆର୍ ଯେ ଲକ୍ଷ୍ମଣ ଯେନ୍ କାଟିଥିଲେ ତିନିଟା ଗାର, ହଁ, ହଁ। ସେ ଗାର କିଏ କିଏ? ହଁ, ହଁ, ହଁ। ଇ କଥା କଲେ ଏଇ ଗଲି ଆଇଲି। ହେଲା ତ? ଏଟା ଜବାବ ହେଲା? ଜବାବ। ବାବୁରେ, ତାହେଲେ ଟିକେ କହିଦେବାକେ ପଡବା। କେନ୍ତା ପଦରେ କହେମା? ଆଗୋ କୋଦଣ୍ଡ ଧରିଣ ଯୋଖିଲେ ଶ୍ରୀରାମ, ଧନରେ ସେ କାଣ୍ଡେ ମୃଗୁଣୀ ମଲା। ଆଗୋ କୋଦଣ୍ଡ ଯକ୍ଷିଣରେ ବଧିଲେ ଶ୍ରୀରାମ, ଧନରେ ସେ ଶରେ ମୃଗୁଣୀ ମଲା। ବାବୁରେ, ଆଗୋ ସେ ଶରେ ମୃଗୁଣୀ ମଲା। ଆଗୋ ସେ ଶରେ ମୃଗୁଣୀ ମଲା। ଆଗୋ ଗୋମତୀ ନଦୀର କୂଳରେ ସଜନେ। ଆଗୋ ଗୋମତୀ ନଦୀର କୂଳରେ ସଜନେ। ସଜନୀ ଗୋ, ସୁନା ମୁହିଁରେ ନୂପୁର ତାର ଛିଡ଼ି ଗଲା। ସଜନୀ ଗୋ, ସୁନା ମୁହିଁରେ ନୂପୁର ତାର ଛିଡ଼ି ଗଲା। ଭଗବାନ ରାମଚନ୍ଦ୍ର ଭଗବାନ ଯେଟା ଗୁଟେ ଶର ଜଖି ଦେଲେ, ବାବରେ, ସେ ଶରେ ତ ମୃଗୁଣୀ ମରିଗଲା। ହେଲେ ତାର ନୂପୁର କେନ୍ ଜାଗାରେ ଛିଡ଼ି ପଡଲା? ଗୋମତୀ ନଦୀର କୂଳରେ ସଜନୀ ଧନରେ ତାର ନୂପୁର ତାର ଛିଡ଼ି ଗଲା। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। ତାର ଶରୀର କେନେ ପଡଲା? ଆଗୋ ଗୋଦାବରୀ ତଟେ ଗୋ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। ଆଗୋ ସେ ଜାଗାରେ ଏକ ଗ୍ରାମ ଯେ ବସିଲା, ଆଗୋ ସେ ସ୍ଥାନରେ ଏକ ଗ୍ରାମ ଯେ ବସିଲା। ସଜନୀ ଗୋ ସୁନାମୁହିଁ ରେ, ତାର ନାମ ଅଟେ ଚାପଲ୍ୟ। ସୁନାମୁହିଁ ଚାନ୍ଦମୁହିଁ ରେ, ତାର ନାମ ଅଟେ ଚାପଲ୍ୟ। ବାବରେ, ଗୋଦାବରୀ ତଟେ ପାହାଡ଼ିଆ ବାଟେ ପଡ଼ିଲା ମୃଗୁଣୀର ଶରୀର, ଆର୍ ତାର ଶରୀରେ ଏକ ଗ୍ରାମ ଯେ ବସିଲା। ବାବରେ, ତାର ଶରୀରରେ ଗୁଟେ କିମ୍ବଦନ୍ତୀଟେ ରଖିଦେମା ବୋଲିକିରି ଭଗବାନ ବିଚାର କଲେ। ଆର୍ ତାର ଶରୀର ଯେନେ ଛିନ୍ନ ଛତ୍ର ହେଇକି ପଡ଼ିଗଲା, ତାର ଯେନ୍ ଜାଗାରେ ପଡ଼ଲା, ସେଟା କେନ୍ ଜାଗା? କେନ୍ ଜାଗା? ଗୋଦାବରୀ ତଟର ପାହାଡ଼ିଆ ବାଟରେ ପଡ଼ିଲା ମୃଗୁଣୀର ଶରୀର, ଆର୍ ତାର ଶରୀରେ ଏକ ଗ୍ରାମ ଯେ ହୋଇଲା, ସେ ଗ୍ରାମର ନାଁ ହେଲା, ବାବରେ, ତାର ନାଁ ହେଲା ଚାପଲ୍ୟ। ଚାପଲ୍ୟ। ବାବରେ, ଆଜି ସେ ଗାଁ ନାଁ ହଉଛେ ହରିପୁର ବୋଲିକିରି ତାର ନାଁଟା ହେଇଗଲା ବାବୁ। ବାବରେ, ତାପରେ ଆଗୋ ପଞ୍ଚବଟୀ ବନେ, ଆଗୋ ପଞ୍ଚବଟୀ ବନ ଗୋ ସେ କୁଟୀର ମଧ୍ୟେଣ କୁଟୀର ଆଗେଣ। ଧନରେ ଯେନ୍ ଲକ୍ଷ୍ମଣ କାଟିଥିଲେ ଗାର, ଯେନ୍ ଲକ୍ଷ୍ମଣ ଯେନ୍ କାଟିଥିଲେ ଗାର, ଯେତେବେଳେ ମୃଗୁଣୀ ପ୍ରଥମରେ ଯାଇଥିଲା ଏବଂ ରାମଚନ୍ଦ୍ରଙ୍କର ଭାଷାରେ, ବାବରେ, ତ୍ରାହି ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ ଯେତେବେଳେ ବଏଲା, ଲକ୍ଷ୍ମଣ ମଧ୍ୟ ସେ କୁଟୀରରୁ ପଳେଇ ଯାଇଥିଲେ। ହଁ, ହଁ। ହେଲେ ଲକ୍ଷ୍ମଣକେ କିଏ ପଠେଇଥିଲେ? କିଏ? ମାତା ସୀତା ଠାକୁରାଣୀ ପଠେଇଥିଲେ। ହେଁ, ହେଲେ ଲକ୍ଷ୍ମଣ ମୁଇଁ ନାଇଁ ଯା, ନାଇଁ ଯା ବୋଲି ଶୁନେ କହୁଥିଲେ। ହେଲେ ସୀତା ଦେବୀ ତମେ ଯାଅ, ତୁମର ଦାଦାକେ ବିପଦ ପଡଲାନ ବୋଲିକି ଯେତେବେଳେ କହିଲେ, ବାବରେ, ସେଇ ସମୟରେ ସୀତା ଦେବୀଙ୍କୁ କାଁ ବୋଇଲେ? କାଁ ବୋଇଲେ? ମୁଇଁ ତିନିଟା ଗାର କାଟୁଛେ ଗୋ ମା, ଇ ଗାର ନାଇଁ ଡେଗବ ବୋଲିଥିଲେ। ଆର୍ ସେଟା କେନ୍ତା ବତରେ ଗାର କାଟିଥିଲେ? କେନ୍ତା ବତରେ? ଓମ୍ ବ୍ରହ୍ମା, ଓମ୍ ବିଷ୍ଣୁ, ଓମ୍ ମହେଶ୍ୱର, ଇ ଯେନ୍ ତିନିଟା ଗାର କାଟିଥିଲେ। ହଏ। ସେ ଗାର ମାନେ କାଣା ହେଲା କାଳକ୍ରମରେ ଜାଣିଛ ତ? ହେଲା? ଆଗୋ ସେ ପଞ୍ଚବଟୀ ବନ କୁଟୀର ଆଗେନ, ଯେନ୍ ଲକ୍ଷ୍ମଣ କାଟିଲେ ଗାର। ବାବରେ, କାଳକ୍ରମେ ତାର କାଣା ହେଲା? ଆଗୋ ଭୟାବହ ନଦୀ ଗୋ ହୋଇ ବହିଗଲା। ବାବରେ, ଭୟାବହ ହୋଇ ଗୋ ନଦୀ ବହିଗଲା। ଏଇଟା ହଉଛେ ଆନନ୍ଦ ରାମାୟଣର କଥା। ହଏ। ହେଲେ ବାବୁରେ, ରାମ ଗୀତା କାଁ ବୋଲି ପ୍ରମାଣ ଦଉଛେ? ଆଗୋ ତ୍ରିବେଣୀ ସଙ୍ଗମ ଗୋ ସେଠାରେ ହୋଇଲା। ଧନରେ ତ୍ରିବେଣୀ ସଙ୍ଗମ ଗୋ ସେଠାରେ ହୋଇଲା। ସଜନୀ ରେ ସୁନା ମୁହିଁ ଚାନ୍ଦ ମୁହିଁ ରେ ଲକ୍ଷ୍ମଣଙ୍କର ତିନି ଗାର। ସଜନୀ ଗୋ ସୁନା ମୁହିଁ ସେ ଲକ୍ଷ୍ମଣଙ୍କର ତିନି ଗାର। ଆଗୋ ରାମାୟଣ ଗ୍ରନ୍ଥ ପୁଣ୍ୟମୟ ପଥ ଗୋ, ଜ୍ଞାନୀ ଯାନ୍ତି ସେହି ପଥେ। ଆର୍ ସେ ଜ୍ଞାନୀ ମାନଙ୍କର ଗୋ ଚଲା ପଥେ ପଥେ। ଆଗୋ ଜ୍ଞାନୀ ମାନଙ୍କର ଗୋ ଚଲା ପଥେ ପଥେ। ସଜନୀ ଗୋ ସୁନା ମୁହିଁ ରେ ଏ ବିପିନ ଝୁରୁଥାଏ ଅନୁବ୍ରତୀ। ସଜନୀ ଗୋ, ସଜନୀ ଗୋ, ଦୁତିକା ଗୋ ବିପିନ ଝୁରୁଥାଏ ଅନୁବ୍ରତୀ।